སངས་རྒྱས་ཆོས་དང་ཚོགས་མཆོག་ལ། བྱང་ཆུབ་བར་དུ་བདག་སྐྱབས་མཆི། རང་གཞན་དོན་གཉིས་རབ་བསྒྲུབ་ཕྱིར། བྱང་ཆུབ་སེམས་ནི་བསྐྱེད་པར་བགྱི། དེ་དུས་དེ་ཡང་ས་མཆོག་དམ་པ་བཀྲ་ཤིས་སྟེང་འགྲོ་ཞེས་བྱ་བ་དེ་ས་རྒོད་བཏུལ་བར་སོང་ནས་བྱིན་རླབས་གནས་ཆེན་གང་བས་ཆེ་བ། ས་གཞི་ཉམས་དགའ་བ། མཐུན་རྐྱེན་སྣ་ཚོགས་འཛོམས་ཤིང་། མཚན་དང་དགེ་ལྟས་ཚང་བ། ཕུ་ན་སེང་གེ་དཀར་མོ་གནམ་དུ་མཆོང་བ་ལྟ་བུ། མདའ་ན་གྲོང་ཁྱེར་བརྒྱ་བཞུགས་རྣམ་པ་འདྲ་བ་ཡོད་པ། བར་ན་རི་ཡི་རྒྱལ་པོ་གདན་ལ་བཞུགས་པ་འདྲ་བའི་འཕོངས་ན་དགོན་པ་བཏབ་པ་ཡིན་ཞིང་། དེ་ལ་ཡང་དཔའ་བོ་དང་མཁའ་འགྲོ་སྤྲིན་བཞིན་དུ་འདུ་བ། གྲུབ་ཐོབ་མང་པོའི་བཞུགས་གནས། སྐལ་ལྡན་མང་པོའི་རྒྱུད་གྲོལ་ས། དད་ལྡན་བསམ་གྱིས་མི་ཁྱབ་པའི་ཚོགས་ས། འབྱོར་བ་ཅན་གྱིས་བསོད་ནམས་བསགས་ས་ཡིན་ཞིང་དེ་ཡང་ཆོས་རྗེའི་ཞལ་ནས། ཤྲཱི་རིར་ཡང་འདི་ནི་མཐོང་ཞིང་། ཤྲཱི་རི་དང་འདི་ལ་ཁྱད་པར་མི་འདུག་པས། གནས་ཆེན་བྱིན་རླབས་ཅན་མཆོག་ཏུ་གྱུར་པ་ཅིག་འདུག་གསུངས། ཕྱོགས་ཕྱོགས་ཀྱི་བླ་མ་སློབ་དཔོན་དགེ་བཤེས་ཀྱི་ཚོགས་དང་སྐྱེས་པ་དང་བུད་མེད་ལ་སོགས་པའི་ཁྲོམ་མང་པོ་ཚོགས་ནས་བྱིན་རླབས་ཞུ་བ་དང་འབུལ་བ་མི་ཐོབ་པ་ལྟ་བུ་བྱུང་བས། དེ་རྣམས་ལ་རང་རང་བློ་དང་འཚམས་པའི་ཆོས་གནང་ཞིང་། དེར་ལོ་གསུམ་གྱི་སྐུ་མཚམས་གྲོལ་བ་དང་ཡོན་བདག་ཐམས་ཅད་ཀྱི་འགྲོ་དོན་ཞུས། དབུ་ཆེ་རྣམས་ཀྱིས་མཐུན་རྐྱེན་མཛད་པས་བྱིན་རླབས་ཆེ་བར་འདུག་གསུངས་ནས། དབུ་ཆེ་བ་རྣམས་དང་མཇལ་བས་རྗེའི་ཞལ་ནས། བྱང་ཆུབ་ཀྱི་སེམས་མ་ཉམས་པ་ལ་ངའི་ལུས་པོ་འདི་འདྲ་ཡོང་བ་ཡིན་གསུངས། སྐུ་ལུས་གསེར་ཟངས་ཕྱིས་པ་འདྲ་བ་བཀྲག་མདངས་ཟིལ་མདངས་བསམ་གྱིས་མི་ཁྱབ་པར་འདུག་ཅིང་། དེར་ཁོང་གྲུབ་ཐོབ་གོང་མ་རྣམས་མཁའ་འགྲོ་མ་ཐམས་ཅད་ཀྱིས་དྭངས་མ་མ་དྲངས་ན། བདེ་ཉམས་ཀྱི་སྣང་བ་ཐམས་ཅད་དབང་དུ་བསྡུས་ཙ་ན། རང་རེ་བྱང་སེམས་ཉམས་པ་ལ་ཡོན་ཏན་ག་ལ་ཡོང་གསུངས། དེར་མི་འཆོར་བའི་རྒྱུ་གང་ལགས་ཞུས་པས། རྟོགས་པ་ཡིན། ཆགས་པ་སྐྱེས་པ་དང་དེ་མ་ཡལ་བ་ལ་རང་སེམས་ཕྱག་རྒྱ་ཆེན་པོར་ངོ་ཤེས་པའི་དྲན་པས་བཟུང་ནས་ཆིག་ཆོད་ཀྱི་ལམ་དུ་བཏང་། ལོག་གནོན་བསྒོམས་པས་ཆགས་པ་སངས། ཡེ་ཤེས་རྒྱས་པས་བདེ་ཉམས་དེ་ཡིས་མཁའ་འགྲོ་ཐམས་ཅད་དབང་དུ་འདུས་པ་ཡིན། ཉོན་མོངས་རང་གར་སོང་ནས་སྡོམ་པ་མ་ཤོར་ཀྱང་བྱང་ཆུབ་ཀྱི་སེམས་འཆོར་བས་ལམ་དུ་མི་འགྲོ་གསུངས་ནས། བྱ་གར་དབུ་ཆེ་རྣམས་ལ་ཏིང་ངེ་འཛིན་རྒྱས་པའི་དབང་མཛད། དེ་ནས་ཚོགས་པ་80་ཙམ་གྱིས་ནས་ཁལ་50་ཡི་གཏོར་མ་བཤམས་ནས། རྗེ་བཙུན་མའི་བྱིན་རླབས་ཞུས་པས་བྱིན་རླབས་ཀྱིས་ཐམས་ཅད་འུར་བ་བྱུང་། དེ་ནས་ཁྲིད་དང་གདམས་ངག་བསམ་གྱིས་མི་ཁྱབ་པ་གསུངས་པས་གསར་པ་ཐམས་ཅད་ཀྱི་ཁྲིད་ཟླ་བ་རེ་ལ་ཚར་ཞིང་། འཁོར་གསར་རྙིང་མེད་པ་ལ་ཟླ་བ་11་ལ་ཐེབས་ཀྱི་གདམས་ངག་ཐམས་ཅད་ཚར་བར་མཛད། དེ་དུས་སྐུ་ཁམས་བཟང་ཞིང་སྐུ་ཚེ་ཡང་དམ་སེལ་མ་བྱུང་ན་དགུང་ལོ་80་བཞུགས་པར་གསུངས་སོ། དུས་དེར་ཡང་ཕྱོགས་ཕྱོགས་ཀྱི་འབུལ་བ་ནི་བསམ་གྱིས་མི་ཁྱབ་པས་འདུ་བ་རྣམ་བཞི་གང་ལ་གང་འདུལ་གྱི་འགྲོ་དོན་བསམ་གྱིས་མི་ཁྱབ་པ་མཛད་པས་སྙན་པ་དང་གྲགས་པས་ཕྱོགས་ཐམས་ཅད་ཁྱབ་པར་གྱུར་ཏོ། དུས་དེར་ཡང་ཉིན་གཅིག་ཨ་བུ་བྱང་པ་ཉེ་གནས་རིན་རྒྱལ་ལ་སོགས་པའི་དག་པའི་འཁོར་འགའ་ཞིག་ཆོས་རྗེའི་དྲུང་དུ་ཚོགས་འཁོར་ཞིག་མཛད་པ་ལ་ཆོས་རྗེ་པའི་སྐུ་ཡི་བཀོད་པ་འདི་ལྟར་བསྟན་ཏེ། དེ་ཡང་བཅོམ་ལྡན་འདས་རྒྱལ་བ་ཤཱཀྱ་ཐུབ་པའི་སྐུ་རུ་བསྟན་ནས་མཛད་པ་12་ཀྱི་ཆོས་གསུངས་སོ། དེ་ཉིད་ཡང་བཅོམ་ལྡན་འདས་རྡོ་རྗེ་གཏུམ་པོའི་སྐུ་རུ་སྤྲུལ་ནས་དགྲ་བགེགས་འཇོམས་པའི་ཚུལ་བསྟན། ཡང་བཅོམ་ལྡན་འདས་བདེ་མཆོག་ལྷན་སྐྱེས། རྡོ་རྗེ་རྣལ་འབྱོར་མ། ཡེ་ཤེས་ཀྱི་མགོན་པོ་ཕྱག་བཞི་པ་སོགས་སུ་བསྟན་ནས་སྤྲུལ་པ་སྣ་ཚོགས་མཛད། གཞན་ཡང་བཅོམ་ལྡན་འདས་ཀྱིས་རྒྱལ་བ་རིགས་ལྔའི་སྐུར་རིམ་པ་བཞིན་སྤྲུལ་ནས་ཞིང་ཁམས་ལྔ་ཡི་བདག་པོ་མཛད་པ་ལ་སོགས་པའི་ཚུལ་བསྟན་ཏེ། མདོར་ན་ཡི་དམ་གྱི་ལྷ་ཚོགས་མང་པོ་བསྐྱེད་ཅིང་སྤྲུལ་ནས་དེ་རྣམས་ཀྱང་སྐབས་སུ་མི་སྣང་བར་རྗེ་རང་ལ་བསྡུས་ནས། རྫོགས་རིམ་གྱི་ངང་ལ་བཞུགས་ཤིང་། དེ་ལྟ་བུའི་བསྐྱེད་རྫོགས་གང་མཛད་ཐམས་ཅད་ལ་སྐུ་ཡི་སྒོ་ནས་རང་དབང་ཐོབ་པའི་ཚུལ་མཐའ་ཡས་པ་བསྟན་ཏོ། དེ་ཡང་བྱང་སེམས་ཤེར་བཞིན་ལ་སོགས་པའི་སྣོད་ལྡན་རེ་རེ་ཙམ་ལ་གསང་བའི་རྣམ་ཐར་བཀའ་རྒྱ་མའི་མགུར་གསུངས་པ། ན་མོ་རཏྣ་གུ་རུ། རྗེ་མཚན་ལྡན་བླ་མ་རིན་པོ་ཆེ། མོས་པའི་བུ་ལ་བྱིན་གྱིས་རློབས། ང་ཁམས་གསུམ་ ང་ཁམས་གསུམ་གྱི་མགོན་པོ་བྱེད་པ་ལ། ཆོག་ཤེས་དགྲ་ལ་བསྐྱབ་ཏུ་གསོལ། ང་ལྷོ་བྲག་མཁར་ཆུར་སྒོམ་ཙ་ན། སྣང་སྲིད་ལྷ་འདྲེ་བཀའ་བཞིན་སྒྲུབ། ནུས་མཐུ་འདོད་ན་ཡོད་ཚོད་གདའ། ང་ཚེ་འདི་སྤང་བའི་རྣལ་འབྱོར་ལགས། ཏི་སེ་གངས་ལ་སྒོམ་ཙ་ན། དང་ཆ་ལ་ཤེས་བྱའི་དཀྱིལ་འཁོར། དང་ཆ་ལ་ཤེས་བྱའི་དཀྱིལ་འཁོར་གསལ། མངོན་ཤེས་ཅིག་འདོད་ན་ཡོང་ཚོད་གདའ། ང་རང་འདོད་སྤངས་པའི་རྣལ་འབྱོར་ལགས། ང་ཁ་ཆེའི་དུར་ཁྲོད་དུ་སྒོམ་ཙ་ན། མཁའ་འགྲོ་ལག་པའི་མཐིལ་ན་འཁྲབ། ཐུན་མོང་སྒྲུབ་ན་འགྲུབ་ཚོད་འདུག། ང་མཆོག་ལ་བྲེལ་བའི་རྣལ་འབྱོར་ལགས། ང་ལྷ་ཁབ་ཀྱི་དོ་ལ་སྒོམ་ཙ་ན། ཆུ་ལ་ས་བཞིན་སྟེང་ན་འགྲོ། རྫུ་འཕྲུལ་འདོད་ན་ཡོང་ཚོད་གདའ། ང་ཆོས་བརྒྱད་སྤངས་པའི་རྣལ་འབྱོར་ལགས། ང་ཙ་རི་ཡི་གནས་ལ་སྒོམ་ཙ་ན། ཞི་ཁྲོ་ལ་སོགས་མིག་བཞིན་མཐོང་། ཕྲིན་ལས་འདོད་ན་ཡོང་ཚོད་གདའ། ང་ཆོག་ཤེས་སྤངས་པའི་རྣལ་འབྱོར་ལགས། ང་རྒྱལ་ཁམས་ཀྱི་ཤེས་རིག་སྒོམ་ཙ་ན། ང་རྒྱལ་གྱི་ཤེས་རིག་སྒོམ་ཙ་ན། མཆོག་དང་ཐུན་མོང་དངོས་གྲུབ་ཐོབ། འགྲོ་དོན་བྱས་ན་འགྲུབ་ཚོད་གདའ། ད་ལྟ་སྦས་པའི་རྣལ་འབྱོར་ལགས། ཞེས་གསུངས་ནས་རེ་ཞིག་བཀའ་རྒྱས་བཏབ་བོ། གཞན་ཡང་ཨ་བུ་བྱང་དཔལ་གྱིས་ཆོས་རྗེ་ལ་དགོན་པ་སྟེང་འགྲོ་འདི་གནས་ཆེན་ཞིག་ཡིན་པ་མི་གདའ་འམ་ཞུས་པས་ཆོས་རྗེའི་ཞལ་ནས། སྤྱིར་ངའི་བསྡད་ས་དེ་གནས་ཆེན་ཡིན་མོད་གསུངས། ང་བོས་བདག་བློ་གཏད་པའི་ངེས་ཤེས་སྐྱེད་པའི་ཆེད་དུ་ཆོས་རྗེའི་མངོན་རྟོགས་ཅིག་ཐུགས་ལ་འདོགས་པར་ཞུ་བྱས་པས་རུང་གསུངས། དུས་ལན་ཅིག་ཆོས་རྗེའི་ཞལ་ནས། རྒན་པོ་ཁོ་རེ་ཤོག་དང་གསུངས། སྤྱན་སྔར་ཕྱིན་པས་ཁང་པ་ཀ་བཞི་མའི་ཤར་ཕྱོགས་ཀྱི་སྐར་ཁུང་གི་ཉི་ཟེར་ལ་རྡོ་རྗེ་དྲིལ་བུ་བཀལ་ནས་འདུག། དགུན་ལོ་གསར་གྱི་སྒང་ལ་ཐུན་གཏོར་གྱི་ཁ་ན་བུམ་པ་གཅིག་གི་ནང་ན་ཡར་ཁྲག་ཧྲུལ་དམར་ཤིག་གི་བ་ཕོན་གཅིག་བཙུགས་ནས་འདུག། ཧྲུལ་དེ་ཕུར་ལ་ཟོ། ཧྲུལ་དེ་ཕུར་ལ་ཟོ། ནས་ཡོད་ཚད་སྐྱོགས་རྣམས་སུ་ལྷུག་ལ་ཞོག། ཧྲུལ་དེ་ཕུར་གྱིན་དེད་པའི་ནང་དུ་ལྷུག་ཅིག་རྒྱག་མ་ཆད་པ་ཡིན་གསུངས། ཉིད་ལ་མ་སྨྲ་ཞིག་བྱ་བའི་བཀའ་རྒྱས་བཏབ། ཨ་བུ་བྱང་དཔལ་གྱིས་ཀྱང་ཟླ་བ་གསུམ་མི་ལ་མ་བཤད། ནས་ལོངས་སྤྱད་ཀྱིན་ཇེ་མང་ལ་ཕེབས་ནས་དེ་ནས་ཨ་བུ་དགའ་ནས་མ་བཟོད་དེ་གྲྭ་པ་རྣམས་ལ་ཁྱེད་ཚོའི་བཟའ་བ་མི་ཡོང་ངམ། ང་ལ་ནི་ཆོས་རྒྱགས་མི་ཆད་པའི་རྟེན་འབྲེལ་མཛད་ནས་ཡོད་བྱས་པས་དེར་ནས་ནས་འཕྲོ་བཅད་ནས་ཡང་ཆོས་རྗེ་ལ་ཞུས་པས་ཆོས་རྗེའི་ཞལ་ནས། ཁ་སང་ནས་མི་ལ་མ་བཤད་བྱས་པས་ད་བྱས་ཀྱང་མི་ཡོང་གསུངས་ནས་མ་གནང་ངོ་། དེ་ནས་བླ་མའི་ཅི་གསུང་ཚད་མར་བཟུང་བ་འདི་ཤིན་ཏུ་གལ་ཆེ་བར་འདུག་གསུངས་སོ། དེ་ནས་བར་འབྲོག་མེ་ལུང་དུ་ཡོན་བདག་དཔལ་རྩེའི་སྤྱན་དྲངས་ནས་རི་ཁྲོད་དང་འགྲོ་དོན་ལ་སྟབས་སུ་བྱོན། སློབ་དཔོན་བྱ་སྟོན་ཚུལ་རྒྱལ་ལ་སོགས་པའི་སྒོམ་ཆེན་200་ཙམ་ལ་ཁྲིད་མཛད་པས་ཞལ་མཐོང་གསུང་ཐོས་པས་ཉམས་འུར་བ་དང་སྣང་བ་འགྱུར་བ། གསོལ་བ་བཏབ་པ་ཙམ་གྱིས་སྒོམ་རང་བབས་སུ་སྐྱེས་པ། གཞན་ཡང་གང་ལ་གང་འདོད་ཀྱི་དངོས་གྲུབ་སྦྱིན་ཞིང་ཐམས་ཅད་བདེ་བ་ལ་བཀོད་ནས་སྟེང་འགྲོར་བྱོན་པས་གནས་འདི། གནས་འདི་རང་བྱིན་རླབས་ཆེ་བར་འདུག་གསུངས་ནས་སྐུ་མཚམས་དམ་པོ་ལ་བཞུགས་སོ། དུས་དེར་ཡང་འགྲོ་དོན་ཞུས་པས་ཆོས་རྗེའི་ཞལ་ནས། ཁོ་བོའི་མཚམས་གསེང་ནས་བཤད་ན་མི་མང་པོ་ཡོང་བ་འདུག་སྟེ། དེ་རྣམས་ལ་ཡོན་ཏན་མི་སྐྱེ་བས་སྒྲུབ་པའི་བཀའ་མ་ཤོར་བ་ཅིག་དགོས་པ་ཡིན། དེས་ན་འཛམ་བུ་གླིང་གི་དགེ་བཤེས་ཐམས་ཅད་འདུས་ཀྱང་ཁོ་བོའི་བློ་གཏིང་མི་ཁེངས་ཤིང་འགྲོ་དོན་འཁོར་བ་དོང་སྤྲུགས་བྱེད་པ་ཡིན་གསུངས། དེ་ནས་དབྱར་དུ་སོང་བའི་དང་། དཔོན་ཡེ་ཤེས་སྙིང་པོ་ལ་སོགས་པའི་ཡོན་བདག་འཁོར་སློབ་མང་པོས་བར་འབྲོག་དགེ་སྨན་དུ་སྤྱན་དྲངས་ནས་ཕྱག་རྟེན་དང་སྣེ་ལེན་བཟང་པོ་མཛད་ཅིང་། བྱང་ཕྱོགས་ཀྱི་མི་ཆེན་དང་ཡོན་བདག་ལ་སོགས་པའི་མི་མང་པོ་མཇལ་ནས། ཁོལ་ཚང་གི་རྟ། སྤྱི་གཙང་གི་འབུམ། དགོན་ཆུང་ལྷ་སྲིན་གྱི་འབུམ་དང་བརྒྱ་འབུལ་དང་། གཞན་ཡང་གསེར་གཡུ་གོ་ཁྲབ་ཤ་མར་ལ་སོགས་པའི་འབུལ་བ་བསམ་གྱིས་མི་ཁྱབ་པ་བྱུང་ངོ་། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པའི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།